ဥပါရဏိရောဓဥပါရဏိရောဓပါဏာဘုဂရောကာလဥပါရဏိရောဓဆိုရင်ဥပါရကပစ္စုပ္ပန်និရောဓကအနာဂတ်သဖြစ်စေရဲ့ချုပ်လက်တန်ရဲ့ဖြစ်စေနဲ့ချုပ်လက်တန်နဲ့အဖြစ်စေဆိုရင်ဥပါရဝါရတော်ပြောခဲ့တဲ့ဆံယဥပပိစံတတွေပေါ့ချုပ်လက်တဆိုရင်និရောဓဝါရမှာပြောခဲ့တဲ့ချုပ်ပြန်ကောင်းနေပရိနိဗ္ဗာန်ဓမ္မတဘာကျန်တဲ့ချုပ်ပြန်ဥစ္စာပုဂ္ဂိုလ်တွေကချုပ်လက်တအဲ့တော့ဒီမှာဒီဘက်ကဖြစ်ပြန်ဖြစ်ပြန်အဖြစ်ပြန်ကာမရဲမှာဝိကလဥပပိစံတအဝိကလဥပပိစံတဖြစ်ပြန်မဖြစ်ပြန်နှစ်ခုလုံးနဲ့မှာဝိကလဥပပိစံတရှိတယ်အဝိကလဥပပိစံတရှိတယ်အဲ့ဒီဥပပိစံတနှစ်ခုလုံးကနော်ချုပ်လက်တနေပြီဥပပိစံတမှန်ရင်အကုန်လုံးချုပ်လက်တပဲဧကံချုပ်လက်တဖြစ်တဲ့အတွက်ကြောင့်မို့လို့ဒီဝိကလဥပပိစံတရောအဝိကလဥပပိစံတရောကနှစ်ခုလုံးကဒါပရိလောမဒီအနုလုံပရိလောမဒါအနာဂတ်တစ်ဖက်ရတယ်မှာပါလိမ့်မယ်အဲ့ဒါမလို့ဒီမှာရှေးဝါရတွေလို့နမဖြစ်ပြန်ဝိကလအဲဒါရပစ္စနိမှာကျွင်းနေတယ်ဗါရီမလာတော့မဖြစ်ပြန်ဥပဝိကလဥပပိစံတာပဲဖြစ်ဖြစ်မဖြစ်ပြန်ဝိကလဥပပိစံတာပဲဖြစ်ဖြစ်သူကအနာကချုပ်လွတ်တဲ့ဘက်ကသူကဥပပိစံတာမှန်အကုန်လုံးရတဲ့အတွက်ကြောင့်မဟုတ်ဘူးဒီမှာတော့ပစ္စနိမှာနော်ဟိုမဖြစ်ပြန်ဝိကလတွေဗါရီမကျွင်းတော့သူကဖြစ်ပြန်ဝိကလာရောမဖြစ်ပြန်ဝိကလာရောအနုလိုပရိလောမချုပ်လွတ်တဲ့ဘက်မှာသူကပါတော့မှာအဲ့တော့ဒါဆိုရင်ဖြစ်စေအရာဆိုရင်ဆံရဥပပိစံတာတွေရမယ်အဲ့တော့ချုပ်လွတ်တဲ့အရာဆိုရင်ပရိနိဗ္ဗာန်ဓမ္မတဘာကျန်တဲ့ချုပ်ပြန်ပုဂ္ဂိုလ်တွေပေါ့ပရိနိဗ္ဗာန်ဓမ္မတဘာကျန်တဲ့ချုပ်ပြန်ကောင်းပုဂ္ဂိုလ်တွေရမယ်ဒါပထမဦးဆုံးသက္ခုမူသောတာမူလင်သက္ခုမူသောတာမူလေသက္ခုဖြစ်စေယတယထသက္ခာယရဏဥပိ္ပဇ္တိသက္ခုဖြစ်စေဆိုရင်သသက္ခုကပြင်သောကာရဥပပိ္ပဇ္တသက္ခုဖြစ်စေဆိုရင်သသက္ခုကပြင်သောကာရဥပပိ္ပဇ္တ6လုံးနော်ဖြစ်ပြန်တယ်မှာပါတယ်သသက္ခုကအဖြစ်ပြန်သသက္ခုကပစ္စည်းမဘူးကပြင်သောဥပပိ္ပဇ္တဒါသက္ခုဖြစ်စေအဲ့ဒါတွေကသောတတတထသောတာယရဏနိရောဓစိတ်တည်းသောတာချုပ်လက်တန်လားသောတာချုပ်လက်တန်လားဆိုရင်ဖြစ်ပြီးွားရင်ချုပ်ရမှာဖြစ်တဲ့အတွက်ကြောင့်မလို့ဥပပိစံတမှန်တယ်ဗျာချုပ်လက်တန်ချုပ်ပြန်ကောင်းနေပြီ။အဲ့ကြောင့်မလို့အနုရောမအာမန္တာအတယထသက္ခာယရဏဥပိစတိတတတထသောတာယရဏနိရောဓစိတ်တည်းဒီအာမန္တာနောက်ပရိလောမယတဝဘာနာယထသောတာယရဏနိရောဓစိတ်တည်းသောတာချုပ်လက်တသောတာချုပ်လက်တဆိုရင်ပင်စောချုပ်ပြန်နာသောတာချုပ်လက်တဆိုရင်ပင်စောချုပ်ပြန်ကောင်းပေါ့ပင်စောချုပ်ပြန်ပုဂ္ဂိုလ်ပုံရမယ်နော်အဲ့မှာသောတာချုပ်လက်တနေမှာခုနပြောတဲ့နာဟိုဝိကလလည်းဝိကလဥပပိစံတဝိကလဥပပိစံတတွေလည်းပါတယ်နော်အဝိကလဥပပိစံတတွေလည်းပါတယ်ဥပပိစံတမှန်တယ်များအကုန်လုံးနော်ချုပ်ရမှာဖြစ်တဲ့အတွက်ကြောင့်မလို့ချုပ်ပြန်ကောင်းနေပြီ။ဒါယတဝဘာနာယထသောတာယရဏနိရောဓစိတ်တည်းသောတာချုပ်လက်တ။ဒါပြင်စောချုပ်ပြန်ပုဂ္ဂိုလ်ပုံရတယ်။သောတာချုပ်လက်တံတတတထသက္ခာယရဏအဘုဂရေတတတထသက္ခာယရဏဥပိ္ပဇ္ဇတိသက္ခုဖြစ်စေလားဆိုရင်သက္ခုဖြစ်စေကသသက္ခုကပြင်စောဥပပိ္ပဇ္ဇတာတွေပဲရတယ်။အဲဆိုရင်ပြင်စောကာရသဝန္တပင်သောကာရသောဝန္တရဲ့အသက္ခုကကာမဥပပိစံတ။နောက်ပင်သောကာရသောဝန္တသောဝန္တတွေရလည်းပဲသောတာတာချုပ်လက်တန်ရတယ်သက္ခုဖြစ်စေမရဘူး။နောက်အသက္ခုကကာမဥပပိစံတ။အသက္ခုကကာမဥပပိစံတဆိုတဲ့နေရာမှာဒီဘက်ကဖြစ်ပြန်ကာမဥပပိစံတလည်းပါတယ်။နောက်မဖြစ်ပြန်အသက္ခုကကာမဥပပိစံတတွေလည်းအကုန်လုံးပါတယ်။သတ္တတာချုပ်လက်တဥပပိစံတမှန်ရင်အကုန်လုံးပါတယ်ပေါ့ဟင်ပြင်သောကာရသောဝန္တရဲ့အသက္ခုကကာမဥပပိစံတရဲ့ဒီသတ္တတာချုပ်လက်တတစ်ဖက်ရ
ပင်စဝောကာရသဝန္တာနံအာသကုကာနံကာမဝဆရံဥပပိစ္ဆန္တာနံဒေသတထယေအနုလုံပရိလောမဝိပင်တေယဒါဥပါရနဲ့ဥပါရနဲ့တူတယ်အနုလောမဒီမှာဒါနဲ့ကွဲပါမယ်ပင်စဝောကာရသဝန္တာနံအာသကုကာနံကာမဝဆရံဥပပိစ္ဆန္တာနံဒေသတထနဖယရောသသခုကာနံကာမဝဆရံသသခုကာနံဥပပိစ္ဆန္တာနံဒေသတထပေါ့ဒါအနုလောမပု္ပ္ပာ၌အနုလောမအာမရာဆိုတော့ပေါ့နော်ပရိလောမကောက်လိုက်မယ်ပရိလောမပု္ပ္ပာ၌တန်ဋိဌံပုရိယကပင်စောကာရသောဝန္တအခုကသောတာချုပ်လတ္တံတဖယဆိုတော့ဒီပင်စောကာရသောဝန္တကိုကောက်တဲ့အခါမှာချုပ်လတ္တံဘကကောက်တာမို့လို့ချုပ်ပြန်ကောင်းလို့ဆိုပြီးတော့ကောက်မင်းပြင်ခဲ့သောဘုံ၌နောင်သောတာယရဏချုပ်ပြန်ကောင်းသောမင်းပြင်ခဲ့သောဘုံ၌နောင်သောတာယရဏချုပ်ပြန်ကောင်းသောပင်စာဝကာရသောဝန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ထလပုဂ္ဂိုလ်၃ယောက်တို့အားသုံးတာဝါဒကျင်သောပင်စာဝကာရ21ခုနောက်အစကုကကာမဥပပိစ္ဆန္တနောက်ဒီအစကုကကာမဥပပိစ္ဆန္တကောက်တဲ့အခါမှာဒီဘက်ကဖြစ်ပြန်အစကုကကာမဥပပိစ္ဆန္တလည်းပဲဒီသောတာချုပ်လတ္တံလည်းပါတယ်ဒီမဖြစ်ပြန်အစကုကကာမဥပပိစ္ဆန္တလည်းပဲသူသောတာချုပ်လတ္တံနဲ့မှာပါတယ်ဥပပိစ္ဆန္တ။ဒါကြောင့်မလို့သူ့ကိုတာမင်ညပဲကောက်တော့မှာဝိဒေနာမကြရမလို့တော့နှစ်ခုလုံးပါသွားတဲ့အတွက်ကြောင့်အဲကြောင့်အစကုကကာမဝသရဥပပိစ္ဆန္တဖြစ်သောဒုက္ခတိအာဟိဒုက္ခတိအာဟိပုရုဇဉ်ပုဂ္ဂိုလ်တို့အားကာမဝသရ6ပုံရာဤချုပ်ပြန်ပြန်သောဆောင်တရဲ့နော်အစကုကကာမဝသရဥပပိစ္ဆန္တဖြစ်သောဒုက္ခတိအာဟိဒုက္ခတိအာဟိပုရုဇဉ်ပုဂ္ဂိုလ်တို့အားကာမဝသရ6ပုံရာဤတစ်ဖက်ရနှစ်ဖက်ရကြတော့ဒီဘက်ကပြန်သောဥပပိစ္ဆန္တ6လုံးလုံးပေါ့သစ္စာကုကပြန်သောဥပပိစ္ဆန္တအကုန်ရတာချုပ်လတ္တံဆိုတော့ဘယ်လိုတူလဲဝိဒနာမကြမလို့တော့နော်သစ္စာကုကပင်စာဝကာရဥပပိစ္ဆန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ဖလတံပုဂ္ဂိုလ်၃ယောက်တို့အားပင်စာဝကာရ26ပုံလည်းရ၏တန်တရာကနောက်တာရ၏အနုလောမအာမန္တလည်း၎င်းနောက်တာရ၏တန်ဆာမှာဆိုကြည့်ပါဦးအားလုံးသမယယတယထသက္ခယေတနာဥပိ္ပစေတိတတတတ္ထသောတာယေတနာနိရောဓစိတ်တတိအာမန္တယတဝပနာယထသောတာယေတနာနိရောဓစိတ်တတိတတတတ္ထသက္ခယေနဥပိ္ပစေတိတိပိသဝောကာရသဝန္တာနအာသကုကာနံကာမဝဆရံဥပပိ္ပစံတာနတိတံတတ္ထသောတာယေတနာနိရောဓစိတ်တတိနောသတိတံတတ္ထသက္ခယေတနာဥပိ္ပစေတိသစ္စကုကာနံဥပပိစ္ဆန္တာနံတိတံတတ္ထသောတာယတနံသောတာယတနိသနိရောဇိတေတိသက္ခယတနိသဥပ္ပစ္စတိပတိရောမပု္ပ္ပစာ၌တဏိထံပုတ်ဤအရာကပိသဝောစာကမင်းဖြစ်ခိုက်တော်ဘုံ၌နောင်ချုပ်ပြန်ကောင်းသောဥထုဇဉ်ပုဂ္ဂိုလ်၄ယောက်အခုကပင်စာဩကာရသောဝန္တဖြစ်တော်တင်ပါတင်ပါကျမမိဖြစ်ခိုက်သောဘုံ၌နောင်ချုပ်ပြန်ကောင်းသောပင်စာဝောကာရသဝန္တဖြစ်သောပုထုဇဉ်လေးပုဂ္ဂိုလ်၄ယောက်အောက်ဖတ္တံပုဂ္ဂိုလ်၃ယောက်တို့အားသုတ္တဝါဒကျင်သောပင်စာဝောကာရ21ခုနောက်အသကုကကာမဝဆရဥပပိစ္ဆန္တဖြစ်သောဒုက္ကတိအာဟိဒုက္ကတိအာဟိပုထုဇဉ်ပုဂ္ဂိုလ်တို့အားကာမဝဆရ6ပုံရ၏နောက်နှစ်ဖက်ရကြတော့ဝိသေသနာမမရောသသကုကမစ္ဆဝောကာလဥပပိစ္ဆန္တဖြစ်သောပုထုဇဉ်ပုဂ္ဂိုလ်၄ယောက်အဖလတံပုဂ္ဂိုလ်၃ယောက်တို့အားမစ္ဆဝောကာရ26ပုံလည်းရ၏တန်တရာကနောက်တာရ၏အနုလောမအာမန္တလည်း၎င်းနောက်တာရ၏ပါဗျာနောက်ပစ္စနိမှာဆိုရင်ဒီဘက်ကမစ္ဆဝောကာရပရိနိဗ္ဗာန်တာအစေတုကြမယ်အတ္တညတအလုံးကြမယ်အရူပအလုံးကြမယ်ပင်စဝကာရေပရိနိဗ္ဗာန်တာနံအတ္တညာတတ္တာနံအရူပာနံတေတံတထပင်စဝကာရေပရိနိဗ္ဗာန်တာနံအတ္တညာတတ္တာနံအရူပာနံပင်စဝကာရပရိနိဗ္ဗာန်တာဖြစ်သောအရဟတဖဏပုဂ္ဂိုလ်ကအပေခြင်းသောပင်စဝကာရ22ဘုံအစစ်မိမိကံသောဘုံ၌နောက်မချုပ်ပြန်ကောင်းသောပင်စဝကာရသောဝန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ထပ်ပုဂ္ဂိုလ်၃ယောက်တို့အားအာကနိဌာခြင်းသောပင်စဝကာရ25ဘုံအတ္တညတဥစ္စာဖြစ်သောဒုက္ခရီအာယပုရုဏပုဂ္ဂိုလ်တို့အားအတ္တညတဘုအရူပဥစ္စာဖြစ်သောတိပုရုဏပြဌာန်းပုဂ္ဂိုလ်၄ယောက်တို့အားအရူပ၄ဘုံရာဤအဲဒါနဲ့ဆိုကြပါဦး
ကမရယတယတသခာယေတနာနှုတ်ပစ္စတိတတတတသောတာယေတနာနာနိရောဇိတတိတိပစ္ဆဝောကာရသဝန္တာနံအသတုကာနံကာမဝစရံဥပပိစံတာနံတိတံတထာသခာယေတနာနှုတ်ပစ္စတိနောစတိတံတထာသောတာယေတနာနိရောဇိတတိပစ္ဆဝောကာရိပရိနိဗ္ဗာန်တာနံအတိညာတတာနံအရူပာနံတိတံတထာသခာယေတနင်္စာနုပိစေတိသောတာယေတနင်္စာနာနိရောဇိတတိယသဝပါဏယထာသောတာယေတနံနာနိရောဇိတတိတတတထသက္ခာယေတနံနုပိစတိတိအာမန္တာသစနိတံတရားကျွင်းကပိစဝောကာရပရိနိဗ္ဗာန်တဖြစ်သောအရဟတဖလတံပုဂ္ဂိုလ်တို့အားပြတို့ခြင်းအဖြစ်ပြသခောြင်းတအော့ဖြစ်ရှင်သောပိစဝောကာရ22ပုံအစစ်နော်မိမိဖြစ်ခဲ့သောပုံ၌နောင်မချုပ်ပြန်ကောင်းသောပိစဝောကာရသဝန္တဖြစ်သောပုထုဇဉ်ပုဂ္ဂိုလ်၄ယောက်အဘလဒံပုဂ္ဂိုလ်3ယောက်တို့အားအာကနိဌကျင့်သောပိစဝောကာရ25ပုံအတုနောက်အတ္တညတ္တဥပပိစန္ဒသဝန္တဖြစ်သောသူကတိအားပုထုဇဉ်ပုဂ္ဂိုလ်တို့အားအတ္တညတ္တပုံအရူပဥပပိစန္ဒသဝန္တဖြစ်သောတိယပုထုဇဉ်ဖလဒံ4ယောက်တို့အားအရူပ4ပုံရ၏ပါဗျာသကုမူသောတာမူလီပင်သကုမူခာနမူတန်တယထသက္ခာယရဏဟုတ်ပြဇတိသကုဖြစ်စေအသကုကပင်စာဝကာရဥပပိစန္ဒ6လုံးသကုဖြစ်စေတတတထဌာနယရဏတန်တယထသက္ခာယရဏဥပ္ပိဇတိသကုဖြစ်စေသသကုကပင်စာဝကာရဥပ္ပိစန္ဒ6လုံးရတယ်သကုဖြစ်စေတတတထဌာနယရဏနိရောဇိတတိတိဌာနချုပ်ဌာနချုပ်လက်တံလားဌာနချုပ်လက်တံလားဆိုရင်ဒီဘက်ကဌာနချုပ်လက်တံကသစကုကကာမဥပပိစန္ဒ3လုံးပဲရတယ်။နာသကုဖြစ်စေဆိုရင်ဒီဘက်ကသစကုကပင်စောကာရဥပပိစန္ဒ6လုံးရတယ်။ရောရာတတတထဌာနယရဏနိရောဇိတတိဌာနချုပ်လက်တံလားဆိုရင်ဌာနချုပ်လက်တံကာမချုပ်ပြန်ပုဂ္ဂိုလ်ပုံဆိုတော့ဒီဘက်ကကာမဥပပိစန္ဒ3လုံးပဲရတယ်ကာနာချုပ်လက်တံအဲ့တော့ရူပဥပပိစန္ဒ3လုံးသည်သက္ခုဖြစ်စေတစ်ဖက်ရပေါ့ရူပဝဆရံဥပပိစန္ဒနံတေတံတထရူပဝဆရံဥပပိစန္ဒနံတေတံတထသက္ခာယရဏဥပ္ပိစတိပေါ့အဲ့တော့ခါဒါဆိုရင်ဒီဘက်ကသသက္ခုကကာမဥပပိစန္ဒ3လုံးဝကြတော့နှစ်ဖက်ရသသက္ခုကနံကာမဝဆရံဥပပိစန္ဒနံတေတံတထနှစ်ဖက်ရရူပဝရံဥပပိစန္ဒနံတေတံတထတဖယသသကုကနံကာမဝဆရံဥပပိစန္ဒနံတေတံတထနဖယတပရိလောမယတဝပါဏယထခာနာယရဏနိရောဇိတတိခာနာချုပ်လတံခာနာချုပ်လတံဆိုရင်ဒီဘက်ကကာမချုပ်ပြန်ပုဂ္ဂိုလ်ပုံပေါ့ကာမချုပ်ပြန်ပုဂ္ဂိုလ်ပုံနော်အဲ့တော့တတတထသခာယရဏဥပ္ပိစတိသက္ခုဖြစ်စေလားဆိုသက္ခုဖြစ်စေရနော်ဒီဘက်ကဥပပိစန္ဒတွေပဲရတယ်။ကာမချုပ်ပြန်တယ်ရ။ကာမဆောင်ရတာမရဘူး။အဲကြောင့်ကာမဆောင်ရတာရဲ့အစကုကကာမဥပပိစန္ဒရဲ့ကခာနာချုပ်ရတဲ့တစ်ဖက်ရပေါ့။ကာမဝဆရာဆောင်ရတာနံအစကုကနံကာမဝဆရာဥပပိစန္ဒနံဧတံတထ။ကာမဆောင်ရတာရဲ့အစကုကကာမဥပပိစန္ဒရဲ့ကာမဝဆရာဆောင်ရတာနံအစကုကနံကာမဝဆရာဥပပိစန္ဒနံဧတံတထ။နှစ်ဖက်ရတော့သသကုကနံကာမဝဆရာဥပပိစန္ဒနံတေတံတထ။အနုလောမပု္ပ္ပာဏံတဏိဌံဘုအယကရူပဝဆရာဥပပိစန္ဒနံဆိုတော့ပိစ္ဆုပန်အတိုင်းပဲရူပဝဆရာဥပပိစန္ဒဖြစ်သောတိဂုရုဇဉ်အောက်ခဏပုဂ္ဂိုလ်3ယောက်တို့အားရူပ16ပုအတ္တညတ္တကျင်သောရူပ15ပုရာဤအတ္တညတ္တမပါဘူးပေါ့ပိစိမဘွေကပါတယ်တုတ္တဘောသပါတယ်အတ္တညတ္တကျင်သောရူပ15ပုရာဤနောက်နှစ်ဖက်ရကကာမဥပပိစန္ဒဆိုတော့ကာမဝဆရာဥပပိစန္ဒဖြစ်သောသသကုကကာမဝဆရာဥပပိစန္ဒဖြစ်သောဥရုဇဉ်ပုဂ္ဂိုလ်4ယောက်အောက်ခဏပုဂ္ဂိုလ်3ယောက်တို့အားကာမ12ပုံလည်းရ၏။ယန္တရာကနောက်သာရ၏။ပရိလောမပု္ပ္ပာဏ၌တဏိဌံဘုအရာကဌာနချုပ်တဲ့တစ်ဖက်ရသံဝတ္တကာမချုပ်ပြန်။ဤဖြစ်ခဲ့သောဘုံ၌နောက်ဌာနယရဏချုပ်ပြန်ကောင်းတော်လဲ။ဤဖြစ်ခဲ့သောဘုံ၌နောက်ဌာနယရဏချုပ်ပြန်ကောင်းသောကာမဝဆရာသံဝတ္တဖြစ်သောပုရုဇဉ်ပုဂ္ဂိုလ်4ယောက်အောက်ခဏပုဂ္ဂိုလ်2ယောက်တို့အားကာမ12ပုံ။ပြီးတော့မှအစကုက
အာသကုကကာမဝါစရာဥပပိစ္ဆန္ဒဖြစ်သောဒုက္ခတိအာဟိဒုက္ခတိအာဟိပုရုသင်ပုဂ္ဂိုလ်တို့အားကာမဝါစရာ6ပုံရ၏ပြီးတော့မှအနုလောမတန်တရာလည်းရ၏တန်တရာကနောက်သာရ၏အဲဓမ္မကိုဆိုကြည့်ပါဦးခန္ဓာဗျာယတယတံသက္ခာယတနံဥပ္ပစ္စတိတတတတံခန္ဓာယတနံနိရောဓိတတိတိရူပါဝါစရံဥပပစ္စံဒါနံဒေသံတတံသက္ခာယတနံဥပ္ပစ္စတိနောသဒေသံတတံခန္ဓာယတနံနိရောဓိတတိအသကုကာနံကာမဝါစရံဥပပစ္စံဒါနံဒေသံတတံသက္ခာယတနံသာဥပ္ပစ္စတိခန္ဓာယတနံသာနိရောဓိတတိယတဝါပါဏယထာကာနာယတနံနိရောဓိတတိတတတတသက္ခာယတနံဥပ္ပစ္စတိတိကာမဝါစရိသဝန္တာနံအအသကကာုမကာကာမဝါဝါစတာအကာကမာဝမါစရမနာဗျာကာမဝါစရသဝန္တာနံအသကုကာနံကာမဝါစရံဥပ္ပစ္စန္တာနံဒေသံတတကာနာယတနံနိရောဓိတတိနောသဒေသံတတသက္ခာယတနံဥပ္ပစ္စတိဣတရေတံသသကုကာနံကာမဝဆရံဥပပစ္စံဒါနဣံတရေတံဣတရေတံပါလို့လားမပါဘူးမလားဣတရေမတံပါဘူးเนาะဗျာဒီမှာတော့မာရီရေးတာနေသသကုကာနံကာမဝဆရံဥပပစ္စံဒါနံဒေသံတတခန္ဓာယတနင်္စာနိရောဓိတတိသက္ခာယတနင်္စာဥပ္ပစ္စတိအနုလောမပု္ပ္ပာနိုင်တဏိဋ္ဌံပုတ်ဤအေယကသုပါဝါစရာဥပပစ္စန္တာဖြစ်သောတိယပုထုစဉ်အပ္ပလတံပုဂ္ဂိုလ်၃ယောက်တို့အားအတိညာသက်ခြင်းသောရူပ၅ပုံရ၏သာသကုကကမ္မဝါစရာဥပပစ္စန္တာဖြစ်သောပုရုဇဉ်ပုဂ္ဂိုလ်၄ယောက်အပ္ပလတံပုဂ္ဂိုလ်၂ယောက်တို့အားကာမ၁၇ပုံလေရ၏တန်တရာကနောက်သာရ၏ပတိလောမပု္ပ္ပာ၌တဏိဋ္ဌံပုတ်ဤအရာကမိမိဖြစ်ခဲ့သောပုံ၌နောင်ကာနာယတနာစုပ်ပြန်ကောင်းသောကမ္မဝါစရသဝန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ပလတံပုဂ္ဂိုလ်၂ယောက်တို့အားကာမ၁၇ပုံအာသကုကာကမ္မဝါစရဥပပစ္စန္တဖြစ်သောဒုက္ခတိအာဟိတုက္ကတိအာဟိပုရုဇဉ်ပုဂ္ဂိုလ်တို့အားကာမ၆ပုံရ၏အနုလောမတန်တရာလေးရ၏တန်တရာကနောက်သာရ၏ပါဗျာနောက်ပစ္စနိမှာကာမအတ္တမှာပရိနိဗ္ဗာန်ဒအစစ်အတုကြံမယ်အရူပအတ္တမှာကြတော့ဒီဘက်ကသံဝန္တတွေအကုန်ကြံမယ်ကာမအတ္တမှာပရိနိဗ္ဗာန်ဒအစစ်အတုကြံမယ်ရူပအတ္တမှာအကုန်ကြံမယ်အတ္တညတအတ္တတစ်ထန်းလုံးကြံမယ်အရူပလည်းတစ်ထန်းလုံးကြံမယ်အဲ့တော့ကာမသံဝန္တနှလုံးကိုကာမဝါစရိပရိနိဗ္ဗာန်ဒနံရူပသံဝန္တသုံးလုံးကိုရူပဝါစရသံဝန္တနံပြင်အတ္တညတတ္တနံအရူပနံပေါ့ကာမဝတ္တိပရိနိဗ္ဗာန်ဒါနံရူပဝတ္တရာသောဒါနံအတ္တညာတ္တဒါနံအရူပနံဒေသတ္ထ။ဒိနေတန်တရာတွင်ကာမဝတ္တပရိနိဗ္ဗာန်ဒါဖြစ်သောအရဟတဖရဏပုဂ္ဂိုလ်ကကာမတုက္ကိခုနှစ်ပုံအစစ်မိပြကတဲ့ပုံနဲ့နောက်မချုပ်ပြန်ကောင်းသောကာမဝတ္တရာသောဒါဖြစ်သောပုရုဇဉ်ပုဂ္ဂိုလ်၄ယောက်အောက်တဲ့ပုဂ္ဂိုလ်၃ယောက်တို့ကကာမတစ္ဆတ်တဲ့ပုံအတုရူပဝတ္တရာသောဒါနံဆိုရင်ပေါင်းပေါက်ရုံပဲ။ရူပဝတ္တရာသောဒါဖြစ်သောတေပုရုဇဉ်ဖရဏပုဂ္ဂိုလ်၄ယောက်တို့အားအတ္တညတ္တကျင်သောရူပတစ္ဆတ်၅ပုံအတ္တညတ္တနာဆိုရင်အတ္တညတ္တဥစ္စာဖြစ်သောဒုက္ခရိအာယပုရုသင်ပုဂ္ဂိုလ်ကအတ္တညတ္တကိုအရူပနံအရူပဥစ္စာဖြစ်သောတေပုရုသင်ဖရဏပုဂ္ဂိုလ်၄ယောက်တို့အားအရူပ၄ပုံရ၏။ gain တော့ဆက်ဆိုပါဦး။မင်္ဂလာပါဗျာ။ယတယတံသက္ခာယတနံနုပ္ပစ္စတိတတတထာကာနာယတနံနာနိရောဓိတတိတိကာမဝါစရသဝန္တာနံအာသကုကာနံကာမဝါစရံဥပပစ္စန္တာနံဒေသံတထာသက္ခာယတနံနုပ္ပစ္စတိသောသတေသံတတ္ထာခန္ဓာယတနံနာနိရောဓိတတိကာမဝါစရေပြိနိဗ္ဗန္တာနံရူပါဝါစရာနံအတိညာတတ္တာနံရူပါဝါစရာနံမဟုတ်ဘူးလေသံဝန္တလေဝါစရာသဝန္တာနံအတိညာတတ္တာနံအရူပါနံတေသံတတ္ထာသက္ခာယတနင်္စာနုပ္ပစ္စတိခန္ဓာယတနင်္စာနာနိရောဓိတတိယတဝါပါဏယထာခန္ဓာယတနံနာနိရောဓိတတိတတ္တတ္ထာသက္ခာယတနံနုပ္ပစ္စတိတိရူပါဝါစရံဥပပစ္စံဒါနံဒေသံတတ္ထခန္ဓာယတနံနာနိရောဓိတတိနောသဒေသံတတ္ထသက္ခာယတနံနုပ္ပစ္စတိကာမဝါစရေပရိနိဗ္ဗန်ဒါနံရူပါဝါစရသဝန္တာနံအတိညာတတ္ထနံအရူပါနံဒေသံတတ္ထခန္ဓာယတနင်္စာနာနိရောဓိတတိသက္ခာယတနင်္စာနုပ္ပစ္စတိသစ္စနိတန်တယအကျဉ်းကောင်းကာမဝါစရပရိနိဗ္ဗန်ဒဖြစ်သောအရဟတပလတံပုဂ္ဂိုလ်တို့အားကာမတုက္ကိခန္ဓာပုံအစမိမိဖြစ်ကြိုက်သောပုံ၌နောင်ချုပ်ပြန်ကောင်းသော
ကမ္မဝါစွာသုံးဝန္တာဖြစ်သောပုရုဇဉ်ပုဂ္ဂိုလ်လေးယောက်အောက်ပလတံပုဂ္ဂိုလ်၃ယောက်တို့အားကာမစတ္တပုံအတုရူပဝါစွာသုံးဝန္တာဖြစ်သောတိရိပုထုဇဉ်ပလတံပုဂ္ဂိုလ်၄ယောက်တို့အားအတ္တညတ္တခြင်းသောရူပ၅ပုံအတ္တညတ္တဥပပစ္စန္တသုံးဝန္တာဖြစ်သောသူကတိအာယေပုထုဇဉ်ပုဂ္ဂိုလ်တို့အားအတ္တညတ္တပုံအရူပဥပပစ္စန္တသုံးဝန္တာဖြစ်သောတိရိပုထုဇဉ်ပလတံပုဂ္ဂိုလ်၄ယောက်တို့အားအရူပ၄ပုံရဤပါဗျာကာဏမူလီပြီးွားရင်ရူပမူလီစက္ခုမူရူပမူလီစက္ခုဖြစ်စေသစက္ခုကပင်စောကာရဥပပိစ္ဆန္တပုဂ္ဂိုလ်ပုံဒါရူပချုပ်လက်တံလားရူပချုပ်လက်တံအာမန္တာပေါ့နောက်ပြီးလုံးမသွားဒါရူပယနာနိရောဓစေတ္တရူပချုပ်လက်တံရူပချုပ်လက်တံဆိုရင်ပင်စောချုပ်ပြန်ရအတ္တညတ္တချုပ်ပြန်ရရူပချုပ်လက်တံဆိုရင်ပင်စောချုပ်ပြန်အတ္တညတ္တချုပ်ပြန်ပုဂ္ဂိုလ်ပုံအဲ့ဒါတွေကစက္ခုဖြစ်စေလားရူပချုပ်လက်တံမှာစက္ခုဖြစ်စေဆိုရင်တစက္ခုကပင်စောဥပပိစ္ဆန္တနှလုံးပဲရတယ်အဲ့တော့ပင်စောကာရဆောင်တာတွေရဲ့အစက္ခုကကာမဥပပိစ္ဆန္တရဲ့နောက်အတ္တညတ္တချုပ်ပြန်ရဲ့ပင်စောကာရဆောင်တာအစက္ခုကကာမဥပပိစ္ဆန္တအတ္တညတ္တချုပ်ပြန်အဲ့ဒါတွေကရူပချုပ်လက်တံတစ်ဖက်ရပါဒါပင်စောကာရဆောင်တာနဲ့အစက္ခုမူသောတာမူလီပရိလောမမှာအတ္တညတ္တဒါနအဲ့ဒါလေးတိုးလာတာပါပဲပင်စောကာရဆောင်တာနဲ့အစက္ခုကနကာမဝဆရဥပပိစ္ဆန္တနဲ့အဲ့ဒါလေးတိုးလာတာဒါလေးအတ္တညတ္တနဲ့ဒေသန္တထနှစ်ဖက်ရတော့အစက္ခုကနဥပပိစ္ဆန္တနဲ့ဒေသန္တထပဲဒါပရိလောမဗုဒ္ဓံနဲ့တဏှိဋ္ဌံဗုဒ္ဓယကအခုနစက္ခုမူသောတာမူကြီးအတိုင်းကောက်သဝိပါဒရခံမှာဒါလေးပို့တိုးလာတဲ့ဝေဘင်းလေးကအတ္တညတ္တနဲ့လိပဲပို့တိုးလာတာအဲ့ဒါလေးကိုအဲ့ဒါလေးပဲထူးထူးခြားခြားကောက်ရုံပဲအတ္တညတ္တဘုံ၌နောင်ချုပ်ပြန်ကောင်းတော့အတ္တညတ္တဥပပိစ္ဆန္တဆောင်တာဖြစ်တော့သူကတိအာယပုရိသင်ပုဂ္ဂိုလ်တို့အားအတ္တညတ္တဘုံရ၏နှစ်ဖက်ရတော့အခုနစက္ခုမူသောတာမူလေးအတိုင်းကောက်သစက္ခုကပင်စဝကာရဥပပိစ္ဆန္တဖြစ်တော့ပုရိသင်ပုဂ္ဂိုလ်၄ယောက်ဩဖလထံပုဂ္ဂိုလ်၃ယောက်တို့အားပင်စဝကာရ20နှစ်ဖက်ရသစ္ဆကုကပင်စာဝကာရဥပပိစ္ဆန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်လပုဂ္ဂိုလ်၃ယောက်တို့အားပင်စာဝကာရ26ပုံလည်းရ၏တဏှာကနောက်သာရ၏နော်အဲဥလမအာမန္တလည်း၎င်းနောက်သာရ၏ဒါလည်းသိမထူဒါပစ္စနေဆိုရင်ဘာကြံလဲဆိုရင်ပစ္စနေဆိုရင်ဒီဘက်ကပင်စာဝကာရပရိနိဗ္ဗာန်အစစ်ကြံမယ်အတုကြံမယ်ပြီးရင်အရူပဟာတထမ်းကြံမယ်ခုနကအခုနစက္ခုမူခန္ဓာမူလီမှာအတ္တညတ္တနာလေးပြုတ်သွားတာပေါ့ပင်စာဝကာရပရိနိဗ္ဗာန်နာအရူပနာတေသန္တထခုနအတိုင်းပဲပင်စာဝကာရပရိနိဗ္ဗာန်နာအစစ်ကောက်မယ်အတုကောက်မယ်ပြီးရင်အတုကောက်ပြီးရင်သူကအတ္တညတ္တနာမပါတော့လဲပဲဒီမချုပ်ပြန်အတ္တညတ္တဆောင်တာလေးတော့ဒါလေးပဲပေါင်းကောက်မယ်ပေါ့ဒါလေးပါမယ်အဲ့တော့အဲ့ဒါလေးရှင်မြေပြိကသဘောနဲ့နောက်မချုပ်ပြန်ကောင်းတော့ပင်စာဝကာရဆောင်တာအတ္တညတ္တဆောင်တာဖြစ်သောပုရိသင်ပုဂ္ဂိုလ်၄ယောက်အောက်ထဏပုဂ္ဂိုလ်၃ယောက်တို့အားအာဂဏိတခြင်းသောပင်စာဝကာရ25ပုံအတ္တညတ္တပုံအဲ့ဒါပေါင်းကောက်လိုက်ရင်ပြီးတော့မှအရူပနာအလုံးလိုက်ကောက်လိုက်ရင်ပဲဒါဆိုရင်အရူပမူလီရူပမူလီပြီးပါပြီဆိုရင်မနမူလီစက္ခုမူမနမူလီယတယထစက္ခယနာဥပ္ပဇ္ဇတိစက္ခုဖြစ်စေသစက္ခုကပင်စာဝကာရဥပ္ပပိစ္ဆန္တတော့အဲ့ဒါကြီးကတတတမနာယနာနိရောဓစေတ္တိမနာချုပ်လက်တံလားအာမန္တ။ပရိလမမနာချုပ်လက်တံဆိုရင်ပရိနိဗ္ဗာန်ဓမ္မတပါစတုဝပင်စောချုပ်ပြန်ပုဂ္ဂိုလ်ပုံပေါ့။မနာချုပ်လက်တံဆိုရင်ပရိနိဗ္ဗာန်ဓမ္မတပါစတုဝပင်စောချုပ်ပြန်ပုဂ္ဂိုလ်ပုံရတယ်။အဲ့ဒါကြီးကစက္ခုဖြစ်စေရလားဆိုရင်စက္ခုဖြစ်စေရဒီဘက်ကသစက္ခုကပင်စောဥပ္ပပိစ္ဆန္တပဲရမယ်။အဲ့ဒါဆိုရင်ပင်စာဝကာရဆောင်တရဲ့အစက္ခုကကာမဥပ္ပပိစ္ဆန္တရဲ့ပြီးရင်အရူပရဲ့အခုနစက္ခုမူရူပမူလီမှာပတိလောမမှာအတ္တညတ္တနံဆိုတဲ့နေရာလေးကိုမှအတ္တညတ္တနံကိုဖြုတ်အရူပနံလေးထည့်လိုက်ရုံပဲ။ညာနဲ့ပင်စာဝကာရဆောင်တနံအစက္ခုကနံကာမဝတ္တရဥပ္ပပိစ္ဆန္တနံအတူတူပဲ။ခုနကအတ္တညတ္တနံဆိုတဲ့နေရာလေးမှာအဲ့ဒါလေးကိုဖြုတ်ပြီးတော့အရူပနံတေသန္တထ။အရူပနံတေသန္တထလို့နှစ်ဖက်ရလည်းအတူတူပဲသစက္ခုကနံ
ឧបបិសន្តានទេតតថាណាអរបរិលោមកោមើសិងបរិលោមមកកោតរខមកអគុណរមអតៃឈប់ပြန်អមេវិកតបុណៃណោឈប់ပြန်កោតោបិសោការសោអតភិតោបុរុសិនបុគ្គល4យ៉ាងអគ្គលបុគ្គល3យ៉ាងទូអាទុតវតជិនតោបិសោការ22ពុអសហុបកាមឧបបិសន្តាភិតោទុគតិអហេទុគតិអហេបុរុសិនកាមវរៈ6ពុតាហូតោតមូលីរិយាកោខេរាទីតៃនេះមកធូរារាកអរូបឈប់ပြန်លីទៅនិយាយកថាបុណ្យណោឈប់ပြန်កောင်းတော့អរូបឧស្សាហ៍ဖြစ်တော့တေးပုရုရှင်ဩဖရထံပုဂ္ဂိုလ်3ယောက်တို့အားအရူပတေးပုံရ၏။နှစ်ဖက်ရာသစ္စကုကပင်သောဥပပိသနာဖြစ်သောပုရုရှင်ပုဂ္ဂိုလ်4ယောက်တို့တင်သောကာရ26ပုံလည်းရ၏။အဲ့တော့ပိစနိတန်တရာအကျဉ်ပိစနိတန်တရာအကျဉ်ဆိုရင်မနာချုပ်လို့တတ်မရတဲ့ပရိနိဗ္ဗာန်အစစ်အတူနောက်သက္ခုဩမနာဩလုံးလုံးမဆိုင်တဲ့အတ္တညတအလုံးအလေးပဲကြည့်။အဲ့တော့ပရိနိဗ္ဗာန်ဒါနအတ္တညာတ္တဒါနံဒေသံတ္ထာပရိနိဗ္ဗာန်ဒါနံအတ္တညာတ္တဒါနံဒေသံတ္ထာအဲဒါဆိုရင်မနာမူလီလေပြီးပြီနောက်တစ်ခါဒီဘက်ကဓမ္မမူလီဓမ္မမူလီလည်းရှိတော့အတိုင်းပဲဒါသက္ခုဖြစ်စေသက္ခုကပြင်သောဥပပိသန္တအနုလောမမှာတော့ဌာနမူလီကလွှဲရင်ဉာဏ်နဲ့မူလီတွေမှာအနုလောမမှာအကုန်လုံးအာမန္တာကြီးရဲသွားမှာဌာနမူလီမှာတော့တစ်ဖက်ရနှစ်ဖက်ရရှိတယ်ဒါသက္ခုဖြစ်စေသက္ခုကပြင်သောဥပပိသန္တပုဂ္ဂိုလ်ဘုံအဲအဲ့ဒါတွေကဓမ္မချုပ်လက်တန်လားဆိုဖြစ်ရင်ချုပ်ရမှာဆိုတော့အာမန္တာပဲယတဘာနာယထဓမ္မယန္တနိရောဓသတိဓမ္မချုပ်လက်တန်ဓမ္မချုပ်လက်တန်ဆိုရင်ဒီဘက်ကပရိနိဗ္ဗာန်တမတာပါဉာဏ်နဲ့ချုပ်ပြန်ပုဂ္ဂိုလ်ဘုံအားလုံးရပရိနိဗ္ဗာန်အစစ်တူကိုပဲဉာဏ်နဲ့အားလုံးပဲခတ်တဲ့ချုပ်ပြန်ပုဂ္ဂိုလ်ဘုံအားလုံးပေါ့အဲ့ဒါတွေကသက္ခုဖြစ်စေရလားဆိုရင်ဒီဘက်ကသက္ခုဖြစ်စေကပင်စောသက္ခုကပင်စောဥပပိသန္တပဲရတယ်သက္ခုဖြစ်စေ။ဒါဆိုရင်ဒီဘက်ကသံဝရတွေအကုန်လုံးရယ်ပြီးတော့မှအသက္ခုကကာမဥပပိသန္တအတ္တညတဥပပိသန္တအရူပဥပပိသန္တတွေ။ဒါရင်တော့သံဝရတွေအကုန်လုံးရယ်အသက္ခုကကာမဥပပိသန္တလေးရယ်အဲ့ဒါကရူပအရူ sorry အတ္တညတအရူပဥပပိသန္တတွေကဓမ္မချုပ်လက်တတ်ဖက်ရပါ။ဒါတဗ္ဗေတံသံဝန္ဒာနံအသကုကံံဒီမှာအသကုကရဲမှာအတ္တညတအရူပဥပပိသန္တပါပါမှာဆိုတော့ကာမမထေရတော့တဗ္ဗေတံသံဝန္ဒာနံအသကုကံံဥပပိသန္တနံဒေတံတထ။နှစ်ဖက်ရအသကုကပင်သောဥဆိုတော့အသကုကံံဥပပိသန္တနံဒေတံတထပဲ။တပ္ပရိလောမပု္ပ္ပာ၌တဏိဋ္ဌံပုအိယကခတ်ဧပိကတဗ္ဗုဏ္ဏံနောင်ချုပ်ပြန်ကောင်းသောခတ်သိမ်းသောသံဝရဖြစ်သောပုရုသေပုဂ္ဂိုလ်၄ယောက်အောက်ရဏပုဂ္ဂိုလ်၃ယောက်တို့အားသတ္တဝဂါရ၄ဘုံသုဒ္ဓဝါဒကျင့်သောပိဉ္စဝဂါရ22ဘုံအတ္တညတဘုံပြီးတော့မှအသကုကကာမဝသရဥပပိသန္တဖြစ်သောဒုက္ခတိအဟေဒုက္ခတိအဟေပုရုသေပုဂ္ဂိုလ်တို့အားကာမဝသရ6ဘုံအတ္တညတအရူပဥပပိသန္တဖြစ်သောဓမ္မအတ္တညတအရူပအကုန်လုံးပါတယ်ပေါ့ဓမ္မချုပ်လက်တဲ့ဆိုတော့အတ္တညတအရူပဥပပိသန္တဖြစ်သောဒုက္ခတိအဟေတိဟိပုရုဇဉ်အောက်ရဏပုဂ္ဂိုလ်သုံးယောက်တို့အားအတ္တညတဘုံအရူပ၄ဘုံရ၏။အဲဒါကသသကုကပင်စဝဂါရဥပပိသန္တဖြစ်သောပုရုဇဉ်ပုဂ္ဂိုလ်၄ယောက်အောက်ရဏပုဂ္ဂိုလ်သုံးယောက်တို့အားပင်စဝဂါရ26ဘုံလည်းရ၏။တန်တရာကနောက်သာရ၏။နုလောမအာမန္တာလည်း၎င်းနောက်သာရ၏။အဲဆရာမအဲ့ဒါလေးဆိုကြည့်ပါဦး။သမဗျာယတယထာသက္ခာယတနံဥပ္ပဇ္ဇတိတတတထာဓမ္မယတနံနိရောဓစိတ်တတိတိအာမန္တယတဝပါဏယထာဓမ္မယတနံနိရောဓစိတ်တတိတတတထာသက္ခာယတနံဥပ္ပဇ္ဇတိတိတပိသံသဝန္ဒာနံအာသကုကာနံဥပ္ပဇ္ဇန္တာနံတေသံတထာဓမ္မယတနံနိရောဓစိတ်တတိနောဇာတေသံတထာသက္ခာယတနံဥပ္ပဇ္ဇတိသာသကုကာနံဥပ္ပဇ္ဇန္တာနံတေသံတထာဓမ္မယတနံသာနိရောဓစိတ်တတိသက္ခာယတနံသာဥပ္ပဇ္ဇတိပတိလောမပု္ပ္ပာ၌တဏိဋ္ဌံဘုံဤအရာကမိမိဖြစ်ခဲ့သောဘုံ၌နောင်ချုပ်ပြန်ကောင်းသောခတ်သိမ်းသောသဝန္ဒာဖြစ်သောပုထုဇဉ်ပုဂ္ဂိုလ်၄ယောက်အပ္ပဒံပုဂ္ဂိုလ်၃ယောက်တို့အားအရူပ၄ဘုံနောက်ပြီးတော့သုတ္တမတကျင်သောသူကပင်စောဩကာရနဲ့တွင်အရူပလိုမဆိုပါဘူးစတုဩကာရလိုပဲဆိုရတာဟုတ်တယ်မစတတုုမဩကာရ၄ဘုံသတုဩကာရ၄ဘုံသုတ္တဝါဒကျင်သောပင်စဝဩကာရ22ဘုံအတ္တညတဘုံ
အာစကုကာကာမဝဆရာ ဥပပိစ္ဆန္တဖြစ်သော ဒုက္ခတိအာဟိ ပုထုဇဉ်ပုဂ္ဂိုလ်တို့ အာကာမဝဆရာ 6 ကို အတ္တညတ္တ အရူပ ဥပပိစ္ဆန္တဖြစ်သော ဒုက္ခတိအာဟိ တိဟိ ပုထုဇဉ် ပုထုဇဉ် ပုဂ္ဂိုလ် အဖလတံ ပုဂ္ဂိုလ် 3 ယောက်တို့ အာ အတ္တညတ္တ ဘုံ အရူပ 4 ဘုံ ယာဤ တသကုကာ ပိဿဝကာရ ဥပပိစ္ဆန္တဖြစ်သော ဥဒ္ဒဇဉ်ပုဂ္ဂိုလ် 4 ယောက် အဖလတံပုဂ္ဂိုလ် 3 ယောက်တို့ အာ ပိဿဝကာရ 26 ပုံလေ ယာဤ တန်တရာကာ နောက်တာ ယာဤ အနုလောမ တန်တရာ လေ ၎င်း နောက်တာ ယာဤ ပါဗျာ अनुलोम आमंडा ले लगाओ ဟော नौ दा ये အနုလောမ အာမန္တာ ဒီမှာ အနုလောမ အာမန္တာ လေ ၎င်း နောက်တာ ယာဤ ပါဗျာ तो पसने मा सो यिन धम्मा छौ लट म या रे परिनिब्बान दा असे अटु अटु रे मा अदेन दत म छौ ब्या अदेन दत ली बा काउ म छौ ब्या अदेन दत सों दा ली काउ यों बे हा दि बा का सदुवगार पिसावगार परिनिब्बान दा फे तो अरहत फरण पुगु रो वा सदुवगार ले बों अपे अदेन पिसावगार 22 बों असे မင်းပြကတဘုံနဲ့နောက်မချုပ်ပြန်ကောင်းသောခတ်သိမ်းသောသောတာဖြစ်သောပုရဇဉ်ပုဂ္ဂိုလ်၄ယောက်အောက်တပုဂ္ဂိုလ်သောလောကစတုဩကာရ၄ဘုံအာကရဏခြင်းသောပင်သောကာရ25ဘုံအတေနတဘုံရည်အဲအဲ့ဒါဆွေးကြည့်ပါဦးခင်ဗျာဓမ္မယတယတသက္ခာယတနာနုပိစေတိတတတထဓမ္မယတနာနာနိရောဇိတတိတိတပိတံသဝန္တာနံအာစကုကာနံဥပပိစံတာနံတိတံတထသက္ခာယတနာနုပိစေတိနောသတိတံတထဓမ္မယတနာနာနိရောဇိတတိပြိနိဗ္ဗာန်ပြိနိဗ္ဗာန်တာနံတိတံတထသက္ခာယတနိသာနုပိစေတိဓမ္မယတနိသာနာနိရောဇိတတိယတဝဘာနာယထာဓမ္မယတနနာနိရောဇိတတိတတတထသက္ခာယတနနုပိစတိတိအာမန္တာပစ္စနိတန်တရာကျွင်းကသတ္တဝောကာရပိစ္ဆဝောကာရပြိနိဗ္ဗာန်တဖြစ်သောအရတဖလတံပုဂ္ဂိုလ်တို့အားသတ္တဝောကာရ၄ဘုံအပေကျင်သောပိစ္ဆဝောကာရ22ဘုံအစစ်မိမိဖြစ်ကြသောဘုံ၌နောင်မချုပ်ပြန်ကောင်းသောသတ္တဝောကာရပိစ္ဆဝောကာရသဝန္တာဖြစ်တခါတည်းပေါင်းပေါင်းဆိုလိုက်အတ္တနေသဆောင်တာပါပေါင်းခတိန်တော့ဆောင်အော်ပေါင်းခတ်သိန်းတော့တင်ပါဗျာဒီမှာကြားသေးအတူပါပြီးဖြစ်ခိုက်တော့ပုံနိုင်နောင်မချုပ်ပြန်ကောင်းတော့ခတ်သိန်းတော့သဝန္တာဖြစ်တော့ဥဒ္ဒဇဉ်ပုဂ္ဂိုလ်၄ယောက်အောက်ပလတံပုဂ္ဂိုလ်၃ယောက်တို့အာဆိုရင်ဟိုဟာသတ္တဝောကာရ၄ဘုံပိစ္ဆဝောကာရအကုန်ထည့်ရတော့မှာပေါ့နော်ခင်ဗျာအဲဆိုပိစ္ဆဝောအဲမဟုတ်အာကဏိဋ္ဌကျင်သောအာကဏိဋ္ဌကျင်သောပိစ္ဆဝောကာရ25ဘုံအတ္တညတ္တဘုံရဤပါဗျာနာသကုမူမနဓမ္မမူလေးပြီးပါပြီဆိုတော့ဒါဆိုသကုမူပြီးပါရင်သကုမူပြီးရင်ခာနာမူယတယထခာနာယရဏဥပိ္ပဇ္ဇတိခာနာဖြစ်စေသခာနကကာမဥပပိ္ပဇ္ဇန္တာ3လုံး3ယောက်သက္ကနာကကာမဥပပိ္ပဇ္ဇန္တာပုဂ္ဂိုလ်ဘုံတတတထစိန်ဝါယရဏနိရောဓိတ္တတိအဲပုဂ္ဂိုလ်ကြီးကစိန်ဝါချုပ်ဥမာလာဆိုရင်ဒါစိန်ဝါချုပ်လက်တန်းဆိုတော့အာမန္တာနံပရိလောမမှာယတဝပါဏယထစိန်ဝါယရဏနိရောဓိတ္တတိစိန်ဝါချုပ်လက်တန်းကာမချုပ်ပြန်ပုဂ္ဂိုလ်ဘုံစိန်ဝါချုပ်လက်တန်းအဲ့တော့ဒီကတတတထခန္ဓာယရဏဥပ္ပဇ္ဇတိခန္ဓာဖြစ်စေလားဆိုရင်စိန်ဝါချုပ်လက်တန်းပုဂ္ဂိုလ်ဘုံကကာနာဖြစ်စေရလားဆိုရင်အထေရကာနာဖြစ်စေရသကာနကကာမဥပပိ္ပဇ္ဇန္တပဲရ။အဲကြောင့်ကာမစံဝန္တရဲ့အာကာနကကာမဥပပိ္ပဇ္ဇန္တရဲ့ကစိန်ဝါချုပ်လက်တန်းတစ်ဖက်ရ။ကာမဝါစရာစံဝန္တနံအာကာနကနံကာမဝါစရာဥပပိ္ပဇ္ဇန္တနံဒေသတထ။ကာမဝါစရာစံဝန္တနံအာကာနကနံကာမဝါစရာဥပပိ္ပဇ္ဇန္တနံဒေသတထ။နှစ်ဖက်ရသကာနကနံဥပပိ္ပဇ္ဇန္တနံဒေသတထ။ပရိလမဘုဇာနဲ့တဏိတံဘုရားကမေဖြစ်ခဲ့သောဘုံ၌နောင်ဇိန်ဝါယရဏချုပ်ပြန်ကောင်းသောနော်ဒါတော့နားလည်အောင်လို့နာမည်ခေါ်တာသံဃောတွေဘာတွေဖြစ်တော့သူတို့ဘုဇကတွေကအဖြေထုတ်တဲ့အခါမှာဒါတွေဒီယာတွေတော့နော်ဇိန်ဝါယရဏတဘာလို့ဒါတွေတော့ပေါ်ပြီးတော့ထုတ်မှာပေါ့မေဖြစ်ခဲ့သောဘုံ၌နောင်ချုပ်ပြန်ကောင်းသောလို့ပဲအရာကောက်အတိုင်းထုတ်ကြမှာပေါ့နော်ဒီသံဃောဖြစ်ရင်တော့ဒါတွေထည့်ပြီးတော့ဖြေစရာမလိုပါဘူးမေဖြစ်ခဲ့သောဘုံ၌နောင်စိန်ဝါယရဏချုပ်ပြန်ကောင်းသောကာမဝါဒရဆောင်တာဖြစ်သောပုရဇဉ်ပုဂ္ဂိုလ်လေးရောအောက်ဖလန်ပုဂ္ဂိုလ်2ယောက်တို့အားကာမတဆက်တဘုံအဲ့ဒါကအာခာနကကာမဝါစရဥပပိ္ပဇ္ဇန္တဖြစ်သောဒုက္ခတိအဟိဒုက္ခတိအဟိပုရဇဉ်ပုဂ္ဂိုလ်တို့ဘာနိရိယကျင့်သောကာမဝါဒရ5ဘုံယာယီနဖယသာခာနကကာမဝါဒရဥပပိ္ပဇ္ဇန္တဖြစ်သောပုရဇဉ်ပုဂ္ဂိုလ်လေးရောအောက်ဖလန်ပုဂ္ဂိုလ်2ယောက်တို့အားကာမတဆက်တဘုံလည်းယာယီတန်တရာကနောက်သာယာယီအနုလောမအာမန္တာလည်း၎င်းနောက်သာရ၏
但他们没那时候。那嘛些啊，也当也查，看那也只能欧贝斯的得到得查，青蛙也只能尼罗西的弟弟阿门查，也当瓦巴那也查，青蛙也只能尼罗西的弟得到得查，看那也只能欧贝斯弟弟伽马瓦斯拉松达呢，阿甘那甘呢伽马瓦斯人乌巴贝森达呢，得当得查，青蛙也只能尼罗西的弟，罗萨得当得查，看那也只能欧贝斯弟，大甘那甘呢。乌巴贝森达呢，这单这查，青蛙也只能撒尼罗西的地，卡纳也只能撒欧贝斯地，地罗马不撒奈，但那天不依哎呀嘎，你去该多不奈，那青蛙也只拿周边讲多，干嘛我说了是文章皮多，主心不顾理由，奥克莱特不顾你要做啊，干嘛啥的不，啊干那嘎，干嘛我说了乌巴贝森达皮多，多个的阿黑，多个的阿黑，主心不顾路啊。你为了见到，干嘛我说了阿婆呀伊，大干那个干嘛我说了五百倍生产皮多，如今不过理由，奥克莱顿不过你要做啊，干嘛塞着棚来呀伊，等你呀个脑袋呀伊，牛老马阿门扎嘞，他讲脑袋呀伊话偏。这个干嘛的嘛？这个送我到那龙泉的，并看那那青蛙说，如果阿公阿如果阿公在那在空间，这干嘛我是的不离那边的呢？哎，干嘛送我到那龙？干嘛我是的不离那边的呢？阿个都讲我，如果我是的呢，阿如果我是的呢，地在那条，干嘛我那不离那边的不都？阿在那不离那不孤独啊？干嘛都不离空那不阿些？你别看这不难，那我们手边扛多，干嘛我这送的不多，不是那么孤立呀？我这不孤独，对吧？干嘛这舍得不阿多？如果我是他，阿如果我是他，我别在那送的不多，都给你爱对，不是那么孤立呀？对吧？如果这舍巧不，阿如果离不压抑，敢说的不？妈妈偏，越大越长，爬那也只能，路被塞地，这大这长，生娃也只能，那你老谁的弟弟，干嘛我说让生文章呢？啊，可能干呢，干嘛我说人五百倍生长呢？这单这长，看那也只能，路被塞地，老啥这单这长，生娃也只能，那你老谁的弟，干嘛我说人不内边长呢？如巴瓦斯拉呢？阿如巴瓦斯拉呢？这单这长，看那也只能啥，路被塞地，生娃也只能啥。那你老谁的地，也得瓦巴那也长，青蛙也只能。那你老谁的地，这大这长，看那也只能。那白色地地，阿门长，白色内等的呀，军长，干嘛我说啊，白内等长皮多，那长皮真不够肉啊，干嘛都给你困难包，哎西，米皮该多不难，那我们臭边讲多，干嘛我说啊，说长皮多，肉先不够肥呀，哦，皮真不够都要做啊，干嘛说这包哎猪。如巴瓦斯拉，阿如巴瓦斯拉，乌巴贝森达是文扎皮多，杜格迪阿黑，迪黑不出声，来传报告里奥多阿，如巴是草崩，阿如巴里崩，加一万票。अरु खाना मू सेवा मूली बीवा है खाना मू रूबा मूली अराकू दिमा खाना मू सेवा मूली है मा अनुलोमा आमन डाट पा दलो अरा ऐ खाना मू तो कू लोमा अनुलो अनुलोमा अकोनो आमन डाई बे थोमा ना खाना मू तो कू लो अनुलो अनुलोमा मा अकोनो आमन डाई बे थोमा ना तो बड़ी लोमा लीवा जिया मा ဒါကနာဖြစ်စေတာကနာကကာမဥပပိသန္တပုဂ္ဂိုလ်၃ယောက်ရူပချုပ်လက်တံလားအာမန္တာပရိလောမရူပချုပ်လက်တံရူပချုပ်လက်တံဆိုရင်ဒီဘက်ကကာမချုပ်ပြန်ပုဂ္ဂိုလ်ဘုံအဲ့ဒါကရူပချုပ်ပြန်ပုဂ္ဂိုလ်ဘုံအတင်ရတချုပ်ပြန်ပုဂ္ဂိုလ်ဘုံဒါရူပချုပ်လက်တံဆိုရင်ကာမချုပ်ပြန်ရူပချုပ်ပြန်အရူပချုပ်ပြန်ပုဂ္ဂိုလ်ဘုံရတယ်အဲ့တော့တို့ရတသတထခန္ဓာယရဏရူပချုပ်ခန္ဓာယရဏဥပ္ပစ္စတိခန္ဓာဖြစ်စေလားဆိုရင်အဲ့တော့အဋ္ဌကခန္ဓာဖြစ်စေရာတခန္ဓာကကာမဥပ္ပစ္စန္တလိပဲရတယ်တို့ကနှစ်ဖက်ရပါအဲ့တော့ကျန်တဲ့ကာမဝတ္တရဆောင်တရဲ့အခန္ဓာကကာမဥပ္ပစ္စန္တရဲ့ပြီးရင်ရူပချုပ်ပြန်အတင်ရတချုပ်ပြန်တွေကအဲ့ဒါရူပချုပ်လက်တံတစ်ဖက်ရပါကာမဝတ္တရဆောင်တနံပြီးရင်အခန္ဓာကနံကာမဝတ္တရဥပ္ပစ္စန္တနံပြန်ရူပချုပ်ပြန်တဲ့အတင်ရသက်ချုပ်ပြန်လို့ရူပဝဆရနဲ့ဒေသန္တထကာမဝဆရသောဒါနံအခါဏကာနံကာမဝဆရဥပပိစံဒါနံရူပဝဆရနဲ့ဒေသန္တထနဖယသခါဏကာနံဥပပိစံဒါနံဒေသန္တထပေါ့အဲ့တော့ပရိလောမပု္ပ္ပဆာနဲ့တဏိတဘုရကချုပ်ပြန်ကာမသောဒါ
မိဖြစ်ကသောဘုံ၌နောင်ချုပ်ပြန်ကောင်းသောကာမဝါဒဆောင်တတ်သောပုရဒိပုဂ္ဂိုလ်၄ယောက်အောက်တပုဂ္ဂိုလ်၂ယောက်တို့အားကာမတစ္ဆတ်တစ်ပုဒ်နောက်အာဃာဏကကာမဝါဒဥပပ္ပဇံတတ်သောဒုက္ခတိအာဟိဒုက္ခတိအာဟိပုရဒိပုဂ္ဂိုလ်၄တိရခြင်းသောကာမဝါဒ၅ပုဒ်ဖြင့်ရူပအတ္တနတ္တချုပ်ပြန်မိဖြစ်ကသောဘုံ၌နောင်ချုပ်ပြန်ကောင်းသောရူပဝါဒဥပပ္ပဇံဆောင်တတ်သောဒုက္ခတိအာဟိဤဟိပုထုဇဉ်အောက်ခရဏပုဂ္ဂိုလ်၃ယောက်တို့အားရူပ16ပုံရ၏ဥပပ္ပစ္စန္ဒကိုငဲပြီးတော့ရူပ16ပုံရ၏နောက်သခာဏကကာမဝါဒဥပပ္ပစ္စန္ဒဖြစ်သောပုရဒိပုဂ္ဂိုလ်၄ယောက်အောက်ခရဏပုဂ္ဂိုလ်၂ယောက်တို့အားကာမ17ပုံလည်းရ၏သံသယကနောက်သာရ၏အနုလောမအာမန္တာလည်း၎င်းနောက်သာရ၏အဲဆရာမဆိုကြည့်ပါဦးဒီမှာဗျာယတယတခန္ဓာယတနာဥပ္ပစ္စေတိတတတတရူပယတနာနိရောဓစိတ်တတိတိအာမန္တာယတဝဘန္ဓယတရူပယတနာနိရောဓစိတ်တတိတတတတခန္ဓာယတနာဥပ္ပစ္စေတိတိကာမဝဆရာသဝန္တာနံအာဃာဏကနံကာမဝဆရံဥပ္ပစ္စေတာနံရူပဝဆရာနံတိတံတတရူပယတနံနိရောဓစိတ်တိနောသတိတံတတခန္ဓာယတနံဥပ္ပစ္စေတိတာဃာဏကနံဥပ္ပစ္စေတာနံတိတံတတရူပယတနင်္စာနိရောဓစိတ်တိခန္ဓာယတနင်္စာဥပ္ပစ္စေတိပတိလောမပု္ပ္ပာ၌တဏိဌံဘုံဤအရာကကာမစမိမိဖြစ်ကြသောပုံ၌နောင်ချုပ်ပြန်ကောင်းသောကာမဝဆရာသဝန္တဖြစ်သောပုထုရှင်ပုဂ္ဂိုလ်၄ယောက်အောက်ဖလံပုဂ္ဂိုလ်၂ယောက်တို့အားကာမတစ္ဆတ်တဘုံနောက်အာဃာဏကမိမိဖြစ်ကြအဲ့ဒါမလို့တော့အာဃာဏကကာမဝဆရာဥပပစ္စံတဖြစ်သောဒုက္ခတိအာဟိဒုက္ခတိအာဟိပုထုရှင်ပုဂ္ဂိုလ်တို့အားနိရယကျင်သောကာမငါကာမဝဆရာငါဘုံနောက်ဥပဝဆရာနာမည်ဖြစ်ကြသောပုံ၌နောင်ချုပ်ပြန်ကောင်းသောဥပဝဆရာဥပပစ္စံတသဝန္တဖြစ်သောဒုက္ခတိအာဟိတိဟိပုထုဇဉ်အောက်ဖလတံပုဂ္ဂိုလ်၃ယောက်တို့အားရူပ16ပုံရ၏နောက်နှစ်ပတ်ရာတခန္ဓကကာမဝဆရာဥပပစ္စံတဖြစ်သောပုထုဇဉ်ပုဂ္ဂိုလ်၄ယောက်အောက်ဖလတံပုဂ္ဂိုလ်၂ယောက်တို့အားကာမ17ပုံလည်းရ၏တန်တရာကနောက်သာရ၏အနုရောမအာမန္တာလည်း၎င်းနောက်သာရ၏ပါဗျာနောက်တစ်ပတ်ကပစ္စနိတန်တရားအကျဉ်းပစ္စနိတန်တရားအကျဉ်းမှာဆိုရင်ရူပချုပ်လက်တတ်မရတဲ့နောက်ပရိနိဗ္ဗာန်ဆောင်ပရိနိဗ္ဗာန်တာအစစ်အတုအဲ့ဒါကဒီဘက်ကအရူပဟာတစ်ခါလုံးအလုံးလိုက်ကြမယ်ပြီးရင်ဒီဘက်ကအတ္တဉာဏ်သက်ကဒီဘက်ကမချုပ်ပြန်အတ္တဉာဏ်သက်ဆောင်တလေးကြမယ်တော့ပဉ္စဝဂ္ဂာရီပရိနိဗ္ဗာန်တာနံအရူပနံတေသင်တတ္ထနော်ပဉ္စဝဂ္ဂာရီပရိနိဗ္ဗာန်တာနံအရူပနံတေသင်တတ္ထပဉ္စဝဂ္ဂာရပရိနိဗ္ဗာန်တာအစစ်ကောက်အတုကောက်အတုကောက်တဲ့အခါမှာခုနကတော့လည်းတွေ့ခဲ့ပြီပါအတုကောက်တဲ့အခါမှာဒီဘက်ကအတ္တဉာဏ်သက်ဆောင်တလေးပါနောက်မချုပ်ပြန်ကောင်းသောပဉ္စဝဂ္ဂာရဆောင်တာအတ္တဉာဏ်သက်ဆောင်တာဖြစ်သော၄သုံးတို့အားပဉ္စဝအာဂဏိဋ္ဌခြင်းသောပဉ္စဝဂ္ဂာရ25ပုံအတ္တဉာဏ်သက်ဘုံပေါ့ဒါလေးထည့်ကောက်တန်ဆွေးပါကြယတယတခန္ဓာယတနာနှုတ်ပစ္စတိတတတထဘူပယတနာနာနိရောဓစိတ်တတိတိကာမဝဆရာသဝန္တာနအာခန္ဓကနကာမဝဆရာဥပပိစ္ဆန္တာနဥပဝဆရာနတေတံတထခန္ဓာယတနာနှုတ်ပစ္စတိနောသတေတံတထဥပယတနာနာနိရောဓစိတ်တတိပိစ္ဆဝောကာရေပိနိဗ္ဗန္တာနအရူပနံတေတံတထခန္ဓာယတိနိသနောဘဇတိရူပယတနိသာနာနိရောဓစိတ်တတိယတဝပါဏယထာရူပယတနနာနိရောဓစိတ်တတိတတတထကာနာယတနနောဘဇတိတိအာမန္တာပစ္စနိတံတရားကျွင်းကပိစ္ဆဝောကာရပြိနိဗ္ဗာန်တဖြစ်သောအရတဖလကံပုဂ္ဂိုလ်တို့အားအပယ်ကျင်သောပိစ္ဆဝောကာရ22ဘုံအစစ်မိမိဖြစ်ခဲ့သောဘုံ၌နောင်မချုပ်ပြန်ကောင်းသောပိစ္ဆဝောကာရသဝန္တအတ္တညတသဝန္တဖြစ်သောဒုက္ခတိအာဟိတိကိုရိုစင်ပပုုဂ္ဂိုလ်၄ယောက်ဒီမှာဒီမှာပုရုဇဉ်ပုဂ္ဂိုလ်၄ယောက်အောက်ဖရတံပုဂ္ဂိုလ်၃ယောက်တို့အားအကနိဋ္ဌကျင်သောပိစ္ဆဝောကာရ25ဘုံအတ္တညတဘုံအတုနောက်အရူပဥပပစ္စံတသဝန္တဖြစ်သောတိရိပ္ပုတ္တဇဉ်ဖလတံပုဂ္ဂိုလ်၄ယောက်တို့အားအရူပ၄ဘုံရ၏ပါဗျာအဲ့ဒါဒီဘက်ကရူပမူလီရူပမူလီပြီးရင်အခုကမနမူလီအနုလောမအာတော့ယနာခန္ဓာယရဏဥပ္ပစ္စတိခန္ဓာဖြစ်စဉ်သခန္ဓာကကာမဥပ္ပစ္စန္တမနချုပ်လက်တ္တနာအာမန္တာအပရိလောမမှာမနချုပ်လက်တ္တအာကာမ
ချုပ်ပြန်ပုဂ္ဂိုလ်ဘုံအရဟံရူပအရူပနာမနာချုပ်လက်တံကကာမချုပ်ပြန်ပုဂ္ဂိုလ်ဘုံရူပအရူပတလူောပစ္စောချုပ်ပြန်ပုဂ္ဂိုလ်ဘုံဗောမနာချုပ်လက်တံအဲအပုဂ္ဂိုလ်ရေအတတတထခန္ဓာယရဏဥပ္ပိသတိခန္ဓာဖြစ်စေရကြလားဆိုရင်အာအထေခန္ဓာဖြစ်စေရတခန္ဓာကကာမဥပ္ပိသန္တပဲအဲ့တော့ကာမစောဝန္တယေအခန္ဓာကကာမဥပ္ပိသန္တယေအဲ့တော့ကရူပအရူပခုနကတော့ကအဲရူပမူလီမှာအတ္တနတ္တလေးကိုဖြုတ်နောက်ပြီးရင်အဲ့အတ္တနတ္တနေရာမှာအရူပနံလေးတိုးလာအောင်ပဲခုနကတော့ကာမဝါဒရာသောဒါနံအာသကုကနံကာမဝါဒရာဥပပ္ပဇန္တနံရူပဝါဒရာနံအဲ့ရူပဝါဒရာနံထဲမှာအတ္တနတ္တပါတယ်ခုနကတော့ရူပမူလီအခုဒီမှာရူပမနမူလီမှာကျတော့ရူပဝါဒရာနံထဲမှာအတ္တနတ္တမပါတော့ဘူးအဲ့ဒီနေရာမှာအရူပကျတော့မနရူပတွေကိုထည့်မရတဲ့အတွက်ကြောင့်သူကဝိဉ္ဇဉ်တိကျဆိုရတာခုနအတ္တနတ္တကတော့ဆိုကြမလို့ကာမဝါဒသောဒါနံအာဃာဏကနံကာမဝါဒံဥပပ္ပဇန္တနံရူပဝါဒရနံအရူပဝါဒရနံပိသန္တထနဖယအတ္တဃာဏကနံဥပပ္ပဇန္တနံပိသန္တထနဗိလမပု္ပ္ပသတဏိတမုယကအခုနတော့အတိုင်းပဲသူကကာမချုပ်ပြန်ကာမဝါဒရသောဒါကိုကောက်ပြီးရင်အာဃာဏကကာမဥပပ္ပဇန္တပုဂ္ဂိုလ်ကနိရိယကျင့်သောကာမဝါဒရ၅ခုဒါအခုနအတိုင်းပဲပြီးရင်တိုးလာတဲ့ရူပဝါဒရနံအရူပဝါဒရနံဒီပဲမိပြကတော်ဘုံ၌နောင်ချုပ်ပြန်ကောင်းသောရူပဝဒရာအရူပဝဒရာဥပပ္ပစ္ဆန္တသောင်းတာဖြစ်သောအတ္တနိစ္စမပါတဲ့အတွက်သုကတိအားထည့်စီရမလို့တော့အေဘုရုဇဉ်အောက်ဖရတပုဂ္ဂိုလ်၃ယောက်တို့အားအတ္တညတ္တကျင်သောရူပ15ဘုံအရူပ၄ဘုံယာဤနှစ်ဖက်ရတဲ့အခုနအတိုင်းပဲတာကနာကကာမဥဒိနှစ်အားကာမ12ဘုံလည်းယာဤတဏှာကနောက်သားယာဤဒါဒီမှာပစ္စန္တိဆိုရင်မနာချုပ်လက်တမရတာမနာချုပ်လက်တမရတာဆိုတော့ဒီဘက်ကပရိနိဗ္ဗာန်ဒါအစစ်ကြံမယ်အတုကြံမယ်ပြီးရင်မနာနဲ့ဌာနနဲ့နှစ်ပါးလုံးမဆိုင်နဲ့ဒါအတ္တနတ္တအလုံးကြံမယ်ပရိနိဗ္ဗာန်ဒါနံအတ္တညာတ္တနံဒေသန္တထပရိနိဗ္ဗာန်ဒါနံအတ္တညာတ္တနံဒေသန္တထပရိနိဗ္ဗာန်ဒါအစစ်အတုပေါ့ပြီးရင်အတ္တနတ္တကိုပေါ့အဲဆိုရင်မနာမူလီပြီးသွားပြီဒါမနာမူလီပြီးသွားရင်နောက်တစ်ခါဓမ္မမူလီအာနာဖြစ်စေတာဂန္ဓကကာမဥပပိသန္တဓမ္မချုပ်လက်တံလားအမန္တဒီလိုမှမှဓမ္မချုပ်လက်တံဓမ္မချုပ်လက်တံဆိုပြိနိဗ္ဗာန်တအစစ်အတုမှတပါးကျန်တာအလုံးနော်ဓမ္မချုပ်လက်တံဆိုရင်ဒီဘက်ကဒီနှစ်တန်းမှတပါးကျန်တာအလုံးပဲအဲအဲ့ဒါတွေကမနဖြစ်စေလားနမနဖြစ်စေ sorry ခန္ဓာဖြစ်စေလားခန္ဓာဖြစ်စေလားဆိုရင်ဒီဘက်ကသံဝတ္တတွေအကုန်လုံးပေါင်းနာသံဝတ္တတွေအကုန်လုံးပေါင်းပြီးရင်အာဃာဏကကာမဥပပ္ပဒန္တလေးသွားအဲပြီးတဲ့အခါမှာဒီဘက်ကရူပအရူပအတ္တနတ္တဥပပ္ပဒန္တလေးနော်သံဝတ္တတွေအကုန်လုံးသဗ္ဗေတံသံဝတ္တနံပြီးရင်ရူပအရူပအတ္တနတ္တဥပပ္ပဒန္တလေးအဲအာဃာဏကဥပပ္ပဒန္တရဲ့ပေါင်းအာဃာဏကနံဥပပ္ပဒန္တနံဒေသတ္တထသဗ္ဗေတံသံဝတ္တနံအာဃာဏကနံဥပပ္ပဒန္တနံဒေသတ္တထနဖရရောတာဃာဏကနံပေါ့ဣလမဘုရားတဏိတဘုရားကမိမိကသဘုရားနောင်ချုပ်ပြန်ကောင်းသောခတိသောဆောင်တာဖြစ်သောဘုရင်ပုဂ္ဂိုလ်၄ယောက်အဘိဓမ္မပုဂ္ဂိုလ်၃ယောက်တို့ဟာသတ္တဝါကာရ၄ဘုသောတာဝါဒပြင်ပိသောကာရ22ဘုအတ္တနတ္တဘုအာဃာဏကကာမဥပပ္ပဒနာဖြစ်သောဒုက္ခရိအဟိဒုက္ခရိအဟိဘုရင်ပုဂ္ဂိုလ်ကနိတိယကျင်သောကာမဝါဒရ၅ဘုရူပအရူပဥပပ္ပဒနာဖြစ်သောဒုက္ခရိအဟိတေဘုရုဇဉ်အဘိဓမ္မပုဂ္ဂိုလ်၃ယောက်တို့အားရူပ26ဘုအရူပ၄ဘုယာယီတာဂဏကကာမဥပပ္ပဒနာပုဂ္ဂိုလ်ဘုံလည်းရ යි ။အဲဓမ္မမောအရာဆိုကြည့်ပါဦး။ကာမဆိုတာယတယထာခန္ဓာယတနံဥပ္ပစ္စတိတတတ္ထာဓမ္မယတနံနိရောဇိတတိတိအမန္တယတဝပါဏယထာဓမ္မယတနံနိရောဇိတတိတတတ္ထာခန္ဓာယတနံဥပ္ပစ္စတိတိသဗ္ဗေတံသဝန္တာနံအခဏကနံဥပပစ္ဆန္တာနံဒေသန္တထာဓမ္မယတနံနိရောဇိတတိနောသဒေသန္တထာဘာနာယတနံဥပ္ပစ္စတိတာခဏကာနံဥပပစ္ဆန္တာနံဒေသန္တထာဓမ္မယတနံသာနိရောဇိတတိဂာနာယတနံသာဥပ္ပစ္စတိပတိလောမပု္ပ္ပာနာတဏိဋ္ဌံဘောဟိအယကမိဖြစ်ခိုက်သောဘုံ၌နောင်ချုပ်ပြန်ကောင်းသောခတ်သိမ်းသောစွန္တဖြစ်သောသူဇဉ်ပုဂ္ဂိုလ်လေးယောက်အောက်ဖလက်တံပုဂ္ဂိုလ်၃ယောက်တို့အားစတုဝါကာရလေးဘုံသုတ္တဝါဒကျင်သောသုဝါကာရ22ဘုံအတိညတဘုံအကနကကာမဝါစရာဥပပစ္စန္တဖြစ်သောဒုက္ကတိအာဟိတုက္ကတိအာဟိကုသဇဉ်ပုဂ္ဂိုလ်တို့အားနိဗ္ဗာန်ကျင်သောကာမဝါစရာ၅ပုံ
ူပဝါစရာအရူပဝါစရာဥပပိစ္ဆန္တဖြစ်သောသူကတိအာဟိတိယပုတ္တုစင်အောက်ဖလတံပုဂ္ဂိုလ်၃ယောက်တို့အားရူပ၁၆ဘုံအရူပ၄ဘုံပြာဤသကဏ္ဍကာကမဝါစရာဥပပိစ္ဆန္တဖြစ်သောပုစဉ်ပုဂ္ဂိုလ်၄ယောက်အောက်ဖလတံပုဂ္ဂိုလ်၂ယောက်တို့အားကာမ၁၇ဘုံလေရဤသန္တရာကနောက်သားရဤအနုလောမအမန္တာလေ၎င်းနောက်သားရဤပါဗျာဆိုနိရရနိရရအဲ့လိုပြန်ရနိရယနိဒါရလည်းယတင်ပါဗျာဆိုရတာဘလိုမှမသိလို့နိရရတော့အဲ့လိုတင်ပါနိရဒါယဆိုရင်တော့ကရူပမူခန္ဓာမူလေဒါရူပမူခန္ဓာမူလေဆိုရင်ရူပဖြစ်စေခန္ဓာ6လက်တက်ဒါရူပမူလေရောက်သွားပြီပေါ့ရူပမူခန္ဓာမူလေရူပဖြစ်စေရူပဖြစ်စေဆိုရင်နော်တရူပကကျင်းပြောင်းတော့ပြင်စောကာရဥပပိစ္ဆန္ဒနဲ့အတဉ္ဇတဥပပိစ္ဆန္ဒပေါ့နော်ဒါရူပဖြစ်စေရူပဖြစ်စေပြင်စောကာရဥပပိစ္ဆန္ဒအတဉ္ဇတဥပပိစ္ဆန္ဒတရူပကဥပပိစ္ဆန္ဒဒါအဲ့ဒါတွေကခန္ဓာ6လက်တံလားခန္ဓာနိရောဇတတိခန္ဓာ6လက်တံလားဆိုရင်ခန္ဓာ6လက်တံကာမဥပပိစ္ဆန္ဒတွေပဲရမယ်အဲ့တော့ဒီဘက်ကရူပဥပပိစ္ဆန္ဒ3လုံးနဲ့အတဉ္ဇတဥပပိသနာနှလုံးကရူပဖြစ်စေတခရပေါ့ရူပဝဆရံဥပပိသန္တာနဲ့တေတံတထပဲ။နောက်ဒီဘက်ကကာမဥပပိသန္တာ၃လုံး။နောက်ဒီဘက်ကကာမဥပပိသန္တာ၃လုံးဝကြတော့ရူပလည်းဖြစ်စေခန္ဓာလည်းချုပ်လက်တံနှစ်ဖက်ရ။နောက်ရူပဥပပိသန္တာ၃လုံးအတဉ္ဇတဥပပိသနာနှလုံးကိုပေါင်းလိုက်တော့ရူပဝဆရံဥပပိသန္တာနဲ့တေတံတက်ကနှစ်ဖက်ရတော့ကာမဝဆရံဥပပိသန္တာနဲ့တေတံတထ။အပရိလောမသောခန္ဓာချုပ်လက်အာစဉ်းစားကြတာနောပါလားဘာဝနာဘူးလို့အဲ့တော့ခန္ဓာချုပ်လက်တဲ့ခန္ဓာချုပ်လက်တဲ့ခန္ဓာချုပ်လက်တဲ့ဆိုရင်ကာမချုပ်ပြန်ပုဂ္ဂိုလ်ဘုံအဲ့တော့အဲ့ဒါရူပကာမချုပ်ပြန်ပုဂ္ဂိုလ်ဘုံအဲ့ဒီပုဂ္ဂိုလ်ဘုံမှာရူပဖြစ်စေလားရူပဖြစ်စေလားဆိုတော့ကာမဥပပိသနာ၃လုံးပဲရမယ်စောင့်တာမရတော့အဲ့တော့ကာမဝါစရာသောဒါနံတေတံတထဒီသောဒါလေးရတစ်ဖက်ရကာမဝါစရာသောဒါနံတေတံတထနှစ်ဖက်ရကာမဝါစရာဥပပိစ္ဆန္ဒနံတေတံတထနုလမပု္ပ္ပာနတဏိတံပုယကဥပပိစ္ဆန္ဒ၅လုံးရူပတွေပစ္စုပန်အတိုင်းပဲရူပဝါစရာဥပပိစ္ဆန္ဒဖြစ်သောသုကတိအဟိတိပုရုဇဉ်အောက်ခရတပုဂ္ဂိုလ်၃ယောက်တို့အားရူပ16ဘုံယာဤနဖယကာမဥပပိသန္တကာမဝရဥပပိသန္တဖြစ်သောကုသပုဂ္ဂိုလ်၄ယောက်အောက်ထဏပုဂ္ဂိုလ်၄ယောက်တို့ကကာမ၁၁ပုံလည်းရ යි ။အမယကနောက်သာရ යි ။ဝိလမပု္ပ္ပာနတဏိဏပုအယကမိမိကသက်ပုံနဲ့နောင်ချုပ်ပြန်ကောင်းသောကာမဝရသောဒဖြစ်သောဤနှင့်ကာမ၁၁ပုံလည်းရ යි ။တန်တရာကနောက်သာရ යි ။နုလမတန်တရာလည်းရ යි ။တန်တရာကနောက်သာရ යි ။အဲ့တော့ပစ္စနိမ့်မှာဘာကြံရောပစ္စနိမ့်မှာကြတော့ဒီဘက်ကရူပဒီဘက်ကရူပမူကဏမူတွေဆိုတော့ဒီဘက်ကကာမဝဆရာကဒီဘက်ကပရိနိဗ္ဗာန်တအစစ်အတူနှလုံးကြံမယ်။ပြင်ရူပဝဆရာက3လုံးကြံမယ်။သင်္ညတကလည်း2လုံးကြံမယ်။ပြင်အရူပကတရားလုံးကြံမယ်။အဲဒါအရူပကတရားလုံးကြံမယ်။အရူပကရူပနဲ့ရောခန္ဓာနဲ့ရောမဆိုင်ဘူး။ဒါကာမဝဆရာပရိနိဗ္ဗာန်တအစစ်တူကာမဝရပရိနိဗ္ဗာန်တ2လုံးကာမဝဆရေပရိနိဗ္ဗာန်တနဲ့ရူပဝဆရာသံဝဒ3လုံးနဲ့အတဉ္ဇသံဝဒ2လုံးဟာရူပဝဆရာသံဝဒနဲ့ပြင်အရူပကိုအရူပနံပေါ့ကာမဝဇ္ဇေပရိနိဗ္ဗာန်တာနဲ့ရူပဝဆရာသံဝဒနဲ့အရူပနံဒေသတ္ထပေါ့နော်အရာကောက်တာအရာကောက်တွေကတော့ဘာဖြစ်ပါ့မလဲအဲ့တော့ကာမပရိနိဗ္ဗာန်တာအစစ်ကောက်အတုကောက်ရူပဝဆရာသံဝဒဖြစ်တော့သူကရိအာယတိပုရိသံပြဏပုဂ္ဂိုလ်၄ယောက်တို့ဟာရူပ16ကိုကောက်အရူပအလုံးလိုက်ကောက်ပေါ့ဟောဒါဆိုရင်ရူပမူခန္ဓာမူလေအဲနောက်တစ်ခါရူပမူမနမူလေရူပမူမနမူလေရူပဖြစ်စေအပြင်သောကတော့နော်ရူပဖြစ်စေပြင်သောကတော့ဥပပိစ္ဆန္ဒအတဉ္ဇဥပပိစ္ဆန္ဒအဲရမနချုပ်လက်တန်လားပြင်သောကတော့ဥရိယတော့မနချုပ်အောင်မှာအတဉ္ဇဥပကျတော့မနနဲ့မဆိုင်တော့သူကတစ်ဖက်ရအတဉ္ညာတတံဥပပိစ္ဆန္ဒနဲ့တေတံတထတစ်ဖက်ရနှစ်ဖက်ရတော့ပြင်သောကတော့ဥပပိစ္ဆန္ဒနဲ့တေတံတထပါပင်စာဝကဥပပိသန္တာနဲ့ဒေသတ္ထဒါပရိလောမမှာမနာချုပ်လက်တ္တဒါမနာချုပ်လက်တ္တဆိုရင်စတုရောပင်စာဝောချုပ်ပြန်နာစတုရောပင်စာဝောချုပ်ပြန်ပုဂ္ဂိုလ်ကိုမနာချုပ်လက်တ္တ
အဲတဏှာဒုရောတွေကရူပဖြစ်စေလားဆိုအဲ့ဒီမှာရူပဖြစ်စေရတာကပင်စောဥပပိသန္တာပဲရ။အဲလိုချုပ်ပြန်ပင်စောဆွန်တနဲ့ပင်စောဆွန်တရဲ့အရူပချုပ်ပြန်ရေပေါ့။အဲ့ဒါကမနာချုပ်တဲ့တစ်ဖက်ရ။ပင်စောဩကာရဆွန်တနဲ့အရူပနဲ့ဒေသန္တထ။နောက်ပင်စောဩကာရဆွန်တနဲ့အရူပနဲ့ဒေသန္တထနှစ်ဖက်ရတော့ပင်စောဩကာရဥပပိသန္တာပေါ့။ဒါအနုလောမမှာရူပသာဖြစ်စေရပြီးတော့မနာချုပ်တဲ့မရတာဆိုရင်အတေနတဥပပိသန္တာနော်အတေနတဥပပိသန္တာကိုကောက်ဥပရိယဝိသအတေနတပုံရဤအဲနှစ်ဖက်ရရူပလည်းဖြစ်စေမနာလည်းချုပ်တဲ့ပင်စောကာရဥပပိသန္တာကိုကောက်ပင်စောကာရ26ပုံတပရိလောမပု္ပ္ပာ၌မနာသာချုပ်တဲ့ရပြီးတော့ရူပဖြစ်စေမရတာပင်စောဆောင်အတရဲ့အရူပချုပ်ပြန်ရေပြိကတပုံနဲ့နောက်ချုပ်ပြန်ကောင်းတော့ပင်စောဆောင်အတဖြစ်တော့43တို့အားသောတာဝတ္တရင်ပင်စော22ပုံပင်အာရူပချုပ်ပြန်မြေပြကတဘနဲ့နောက်ချုပ်ပြန်ကောင်းတော့အာရူဥစားပြတော့တိဝုရတဲ့အောက်ရဏပုဂ္ဂိုလ်တောင်းတော့အာရူပတိပုံရိုက်ပင်စောဥပပိသန္တာပုဂ္ဂိုလ်ပုံလည်းရိုက်ပေါ့အဲ့တော့ပသလိမှာဗာကြံလို့စေမနာချုပ်လက်တမရတဲ့ပရိနိဗ္ဗာန်တာအစစ်အတူပြီးတော့မှအတင်ညာသံဝတ္တနှလုံးကြမယ်ဒါပရိနိဗ္ဗာန်တာနဲ့အတင်ညာတတနဲ့တေသန္တထပရိနိဗ္ဗာန်တာအစစ်အတူကောက်ပင်အတင်ညာတတဆောင်းတာနဲ့ဆိုအတင်ညာဆောင်းတာကိုကောက်အဲအဲ့ဒါဆိုရင်မနမူလီနောက်တခါဓမ္မမူလီရူပမူဓမ္မမူလီရူပဖြစ်စေသရူပကဥပပိသန္တသရူပကဥပပိသန္တဆိုတာကပြင်စောဥပပိသန္တနဲ့အတေတဥပပိသန္တကိုပြောတာအဲ့တော့ရူပဖြစ်စေအဲ့ဒါတွေအကုန်လုံးကဓမ္မချုပ်လက်တန်လားဆိုရင်ဓမ္မကပရိနိဗ္ဗာန်တာနော်ပရိနိဗ္ဗာန်တာအစစ်အတုမှာတပါးကျန်တာအကုန်လုံးရတယ်အဲ့ဒါအာမန္တာအပိလောမမှာဓမ္မချုပ်လက်တန်ပရိနိဗ္ဗာန်တာအစစ်အတုမှာတပါးနော်ဓမ္မချုပ်အဲ့တော့ဓမ္မချုပ်လက်တဲ့ဆိုရင်ပရိနိဗ္ဗာန်တာအဲ့တော့ဓမ္မချုပ်လက်တဲ့ဓမ္မချုပ်လက်တဲ့ဆိုရင်ပရိနိဗ္ဗာန်တာအစစ်အတုမှဓမ္မကျန်တဲ့ချုပ်ပြန်ပုဂ္ဂိုလ်ဘုံအလုံးချုပ်ပြန်ပုဂ္ဂိုလ်ဘုံအလုံးရတဲ့ဓမ္မချုပ်လက်တဲ့ဒါအဲ့ဒါတွေကရူပဖြစ်စေရလားဓမ္မချုပ်လက်တဲ့ပုဂ္ဂိုလ်ပုံမှာရူပဟောအဲလောလောဆယ်ဖြစ်စေရလားဆိုရင်ရူပဖြစ်စေရပြင်သောဥနဲ့အတ္တနတဥပယ။အဲတော့အဲဓမ္မချုပ်လက်တဲ့ကဆောင်တာတွေအကုန်ဆောင်တာတွေအကုန်ပြီးရင်အရူပဥပပိသန္တာတွေဆောင်တာအကုန်နဲ့အရူပဥပပိသန္တာတွေဒီဓမ္မချုပ်လက်တဲ့တစ်ဖက်ရပရိနိဗ္ဗာန်တာနံ sorry သဗ္ဗေသာဆောင်တာနံအရူပကနံဥပပိသန္တာနံတေတံတထသဗ္ဗေနသောတာနံအရူပကနံဥပပိသန္တာနံဒေသန္တထနှစ်ဖက်ရတော့သရူပကနံအတ္တနတမပိုင်ပြင်သာဝကရံဥပပိသန္တာနံအတ္တနတပိုင်တော့သရူပကနံဥပပိသန္တာနံဒေသန္တထသဗ္ဗိလမဘုဇာနံတဏိနဘုယာကမိပြကသဘုနံနောင်ချုပ်ပြန်ကောင်းသောခါတင်းသောသောတာပိသောပုရိသပုဂ္ဂိုလ်လေးရာအောက်လပုဂ္ဂိုလ်တော်တို့ဆတိယောကရလေးဘုသုဒ္ဓဝါဒတိပြင်သောကရ22ဘုအတ္တနတဘုအရူပဥပပိသန္တာဖြစ်သောတိပုရုသင်အောက်ရဏပုဂ္ဂိုလ်3ယောက်တို့အားအရူပ4ဘုရာဤနဖယပင်စာဝကာရဥပပိသန္တာအတ္တနတဥပပိသန္တာဖြစ်သောပုရုသင်ပုဂ္ဂိုလ်လေးရာအောက်ရဏပုဂ္ဂိုလ်တော်တို့ဟာပင်စာဝကာရ26ဘုံအတ္တနတဘုံလည်းရာဤတန်တရာကနောက်သာရာဤအနုလောမအာမန္တာလည်း၎င်းနောက်သာရာဤဒါပစ္စနေအကျဉ်းဟာဓမ္မဆုလတ္တမရတဲ့ပရိနိဗ္ဗာန်တာအစစ်ရဲ့အတုရဲ့ကိုပေါ့ပေါ့ပရိနိဗ္ဗာန်တာနံတေတံတထအတုကောက်တဲ့အခါမှာမချုပ်ပြန်အတ္တနတဆောင်တာလေးပါထည့်ပြီးတော့ကောက်ပေါ့အဲဒီရူပမူဓမ္မမူအဲနောက်ဆုံးကမနမူဓမ္မမူလေးမနဖြစ်စေသစိတ်တကစတုဝပင်သောဥပပိသန္တသစိတ်တကဥပပိသန္တစတုဝပင်သောဥပပိသန္တပုဂ္ဂိုလ်ပုံပေါ့မနဖြစ်စေအဲ့ဒါတွေအကုန်လုံးကဓမ္မချုပ်လက်တန်လားအာမန္တာဓမ္မချုပ်လက်တန်ဒီအခုနဒီဘက်ကပရိဓမ္မချုပ်လက်တန်ဒီပရိနိဗ္ဗာန်ဓမ္မတပါဒီဘက်ကအစစ်အတုမတပါညနာအကုန်ရတယ်အဲ့တော့မနချုပ်စေဓမ္မချုပ်လက်တံလားအာမန္တာဓမ္မချုပ်လက်တံဓမ္မချုပ်လက်တံဆိုရင်ပရိနိဗ္ဗာန်ဓမ္မပရိနိဗ္ဗာန်ဓမ္မတပါးကျန်တာအကုန်လုံးပါတယ်ဓမ္မချုပ်လက်တံအဲ့ဒါဓမ္မချုပ်လက်တံပုဂ္ဂိုလ်ပုံမှာမနရောဖြစ်စေရလားအဲ့ဒါရင်အဲ့သစိတ်တကစတုဝပင်သောဥပပိသန္တာတွေကတော့ရတယ်နှစ်ဖက်ရတော့ခတိန်သောဆောင်တာအတ္တနတဥပပိသန္တာအတ္တနောသောတာနဲ့အတ္တနတဥပပိသန္တာတိဓမ္မတာချုပ်လွတ်တန်ရတဲ့မနဖြစ်စေမရဘူးသဗ္ဗေသောသောတာနဲ့အစိတ်တကနဲ့ဥပပိသန္တာနဲ့တေသံတထနဖယကသစိတ်တကနဲ့ဥပပိသန္တာနဲ့တေသံတထပေါ့အဲ့တော့ပရိလောမဓမ္မတာချုပ်လွတ်တန်ရ၍
ဓမ္မသာချုံးမှာဖြစ်ပြီးမနလောလောဆယ်မနဖြစ်စေမဟုတ်တဲ့ပုဂ္ဂိုလ်ဘုံနိစ္စကသဘောနဲ့နောက်ချုပ်ပြန်ကောင်းသောခတိသောဆောင်းအတဖြစ်သောပုရုသင်ပုဂ္ဂိုလ်၄ယောက်အောက်ထပ်ပုဂ္ဂိုလ်၃ယောက်တို့ဟာသလူဩကာရ၄ကိုသုဒ္ဓဝါဒတွင်ပိသောကာရ22ကိုအတိညတဘုံအတိညတဥပပိစ္ဆန္ဒဖြစ်သောဒုက္ခရိအာယပုရုသင်ပုဂ္ဂိုလ်တို့ဟာအတိညတဘုံယာဤဓမ္မလည်းချုပ်လက်တန်းဖြစ်သလိုလောလောဆယ်မနလည်းဖြစ်စေရနိုင်တဲ့ပုဂ္ဂိုလ်ဘုံသတ္တဝကာရပိသောကာရဥပပိစ္ဆန္ဒဖြစ်သောပုရုသင်ပုဂ္ဂိုလ်၄ယောက်အောက်ဖလထံပုဂ္ဂိုလ်၃ယောက်တို့အားသတ္တဝကာရ၄ပုံပိသောကာရ26ပုံနဲ့ယာဤတဏှာကနောက်သာယာဤအဲ့တော့သစ္စာနိမ့်မှာမနလည်းဖြစ်စေမရဘူးဓမ္မလည်းချုပ်လက်တန်းမရဘူးပုဂ္ဂိုလ်ဘုံကပရိနိဗ္ဗာန်တာဓမ္မမူလီလာပြီဆိုရင်ဓမ္မမရတဲ့ဘာနဲ့ပဲတွဲတွဲဓမ္မမူလီမှာဆိုရင်ဓမ္မမရတဲ့တရားကပစ္စနိတစ်ဖက်ရဘူးဓမ္မမရတာအဲ့ဓမ္မမရတာအခုကပရိနိဗ္ဗာန်တာအစစ်အတူပဲရှိတယ်ဒါပရိနိဗ္ဗာန်တာနဲ့တေသတ္ထအဲ့ဒါအဲ့ဒါကပစ္စနိနှစ်ဖက်ရပါဘူးအဲ့ဒါဆိုရင်ဥပါဒနိရောဓရဲ့ပါဏာပုဗ္ဗလောကသာပြီးသွားပြီဘူးအဲ့ဒါရှင်းပါဆိုရင်ဒီမိုက်ကပရိညာဝါဒတော့ခန္ဓာမှာပြောခဲ့တဲ့အတိုင်းဘာမှပြောစရာမရှိတော့ရှင်းပါဆိုတော့အာရဏပြီးဘူးအဲ့ဒါ